الحمد لله وكفى وسلام على عباده الذين اصطفى أما بعد فأعوذ بالله من الشيطان الرجيم بسم الله الرحمن الرحيم وأنكحوا الأيام منكم والصالحين من عبادكم وإمائكم إن يكونوا فقراء يغنهم الله من فضله والله واسع عليم وقال سبحانه وتعالى ومن آياته أن خلق لكم من أنفسكم أزواجا لتسكنوا إليها وجعل بينكم مودة ورحمة إن في ذلك لآيات لقوم يتفكرون وقال رسول الله صلى الله عليه وسلم إن أعظم النكاح بركة أيسره مؤونة أو كما قال رسول الله صلى الله عليه وسلم صدق الله العظيم الحمد لله ثم الحمد لله جيجي ميميا مكان مضى الله سبحانه وتعالى जी मारे चीज रोटी अच्छे पारे अल्लाह रब्बुल इज़्ज़त डबा माँ यम्याए गाँव चिटे जुमानी ने चौसोंगे अल्लाह चंद्रों को छीमिए ने एरिना तसटे मावे बैतुल्लाह मा लाया भी इबादत के तौफीक नसीब अल्लाह चंद्रों को छीमिए ने लीजा बादो तना तो का शंतरों दे पौनु खमिया इंशाअल्लाह ताला तिनी जुमा नमाज के अभी निकाय सीधे टखूले फिर में इंशाअल्लाह दोबारा तो जाओ निकाय ती गाँव से अवगानी चलो मैं कुरान नखू आयत और नखू ना आयत ने हदीस और दवाई को यूं पर तरसे लाई अरो नेका बाजाओ लो यार आले चंद्रो दिनी तुयताए टाउटामू एडी लोवे अचेंडा अयवे याव लाए तीजेंडा ती पुंजेंडा पुं सुरे चंद्रो ये सुयो सगा लिबरी दो बार तो जाओ चंद्रो नेका लो दे लोटो शिन यो प्योया चनो में कुरान मारो अल्लाह रब्बुल इज़्ज़त का हमेशी रे एडी नेका ने पत्ता भी म प्योगे चनो में कुरान ये आयत तेमा अल्लाह रब्बुल इज़्ज़त हमेशी धारे ठू जारे वीते ताली दुखु को अयन तेबिया वमिन आयातिही चनो में कुरान मा अल्लाह रब्बुल इज़्ज़त का आयातिही सुरे जगलोंली तेबिया धारे अचाओ याये नौ मा एरी अचाओ याये अल्लाह नौ सौ मा तेबिया भी सोए एरी अलोगु अल्लाह का ले भी बदुमा मलौने अल्लाह का ले भी बदुमा मलौने उपमा आपसे अगु नीलंडी की जी म्यां मचामी चेंडवे नेसाओं में पी ने को भी न्या यावला न्या का ने चिचिन ने का ने न्या चिचिन अल्लाह का ले भी बदुमा मलौने एरिलो अखां गाना म्योरी मा अल्लाह रब्बुल इज़्ज़त का जन्म या कुरान के जगलो आयात सुरे जगलो ली को अल्लाह तौनी शी अलो दुनिया में दी आयत ये ऐसा मा वमिन आयातिही लो तौना भी इसी माँ बाप योले अन खलक़ लकुम अल्लाह रब्बुल इज़्ज़त का चंद्रो को फाने थारा तो दिन यहाँ कमियाँ दिनी टी ट्वेंडे दूरी अमियाजी शिवारे टी ट्वेंडे दूरी दूने ढी अमियाजी शिवारे फंजें निरे दूसरा अल्लाह दबारे लुदा को फांडे ना अल्लाह एरी लुदा ये खाना को उसे पाई तो या चाव से को ठे तुम छीमिए ना अल्लाह एरी लुदा बवा असेंसे चौपिया ले पोंगज़ानी आलों को छीमिए ना अल्लाह सुलुदागा वमिन आयातिही
an khalaqa lakum အတင်တို့ကိုဖန်ဆင်းတာအလ္လာဟ်အဲ့ဒီအလ္လာဟ်ကဲ့သို့နောက်တစ်ယောက်ကအတင်တို့ကိုမဖန်ဆင်းနိုင်ကျွန်တော်မြတ်ကုရ်အာန်ရဲ့အဲ့လိုတော့ပေါ့အခုကျွန်တော်ပြောချင်တဲ့အရာအရှိမှလာပြီနံပါတ်1 an khalaqa lakum အလ္လာဟ်ရဘ်ဘုလ်အစ္စတ်ကကျွန်တော်တို့ကိုဖန်ဆင်းတယ် min anfusikum azwaja ကျွန်တော်တို့ရဲ့အထဲကနေပြီးတော့ကျွန်တော်တို့ရဲ့အိမ်အောင်ဘက်တွေကိုအလ္လာဟ်ဖန်ဆင်းတယ်အလ္လာဟူအက်ဘာအာဒမ်အလိုင်ဟိဆလမ်ကိုအလ္လာဟ်ရဘ်ဘုလ်အစ္စတ်ဖန်ဆင်းတယ်ပြီးတဲ့နောက်ပိုင်းမှာဒီကိစ္စဒီအကြောင်းအရာအားလုံးတည်ပြီးပါပြီဘယ်ဘက်နဲ့ယူလူသားရဲ့ခန္ဓာကိုယ်အစိတ်အပိုင်းတချို့နဲ့ကျွန်တော်တို့ရဲ့မိခင်မွန်ကြီးဟာဒရတ်ဟောဝါအလိုင်ဟိမဆလမ်ကိုဖန်ဆင်းတယ်ဆိုလိုတာကအလ္လာဟ်ရဘ်ဘုလ်အစ္စတ်ကကျွန်တော်ကိုဖန်ဆင်းတယ်ဖန်ဆင်းပြီးတဲ့နောက်ပိုင်းမှာကျွန်တော်ခန္ဓာကိုယ်ရဲ့အစိတ်အပိုင်းတွေကနေကျွန်တော်ရဲ့အမျိုးသမီးကိုအလ္လာဟ်ဖန်ဆင်းတယ်လေးစားပါတော့တသနာတော်တာရှင်တော်တဲ့အပေါင်းတို့ခင်ဗျာကျွန်တော်တို့နေကာလို့ပြောတာ ਨੇ နံပါတ်1ဖိုမနှစ်ခုစုံစည်းတာနံပါတ်1နံပါတ်2သူ့ရဲ့ character ကိုယ့်ရဲ့ character သူ့ရဲ့ type ကိုယ့်ရဲ့ type သူ့မိသားစုရဲ့အခြေအနေကိုယ့်မိသားစုရဲ့အခြေအနေသိတော်ညာလဲအပေါ်ယံပဲနတ်နတ်ဆိုင်ဆိုင်ထဲထဲဝင်ဝင်သူနဲ့ကျွန်တော်ကရှေ့သွားနောက်လိုက်ညီပြီးအရာရာကိုစိတ်တူကိုယ်တူဖြစ်ပါတယ်ဆိုတာဘယ်သူမှမရှိဘူးတော်တယ်မြတ်ခင်တင်ပြကြတာပါလဲဆိုရင်အဲဒီလိုပတ်သက်ဆက်နွယ်မှုနှစ်ခုပေါင်းစည်းတဲ့အခန်းကဏ္ဍကိုနီကာလို့ခေါ်တယ်အဲ့ဒီကုရ်အာန်ရဲ့အာယတ်ထဲမှာအလ္လာဟ်ရဘ်ဘုလ်အစ္စတ်ဘာတွေဆက်ပြောလဲကြည်တော်တယ်မြတ်ခင်ဗျအယံအောဖို့ကောင်းတယ်အဲ့ဒီအတွက်ဒီနီအစ္စလာမ်ဟာနီကာအတွက်ချမှတ်ထားတဲ့ဥပဒေတွေနဲ့နေကာလုတ်ခိုင်းတဲ့အကြောင်းရင်းတွေဟာအင်မတန်မှပြီးပြည့်စုံတဲ့တော်တယ်များခင်ဗျာကဘာကညင်းလို့မရတဲ့အကြောင်းအရာတွေဖြစ်နေရှင်းမှာဆက်ပြောတယ်ဘာကြောင့်နေကာလုတ်ခိုင်းတာလဲကျွန်တော်မြတ်ကုရ်အာန်မှာအလ္လာဟ်အမိန့်ရှိတယ်လီတက်စကူနူအီလိုင်ဟာအလ္လာဟူအက်ဘာအီဂျန်တာယာပီတာယာပျော်ရွှင်ပွဲလှပတဲ့ဘဝတစ်ခုပိုင်ဆိုင်စေရန်အလို့ငါအလ္လာဟ်ရဘ်ဘုလ်အစ္စတ်ကကျွန်တော်တို့ကိုနေကာလုပ်ခိုင်းတာတဲ့အလ္လာဟူအက်ဘာတော်တယ်များခင်ဗျာဒီအကြောင်းအရာနဲ့ဒါလေးရဲ့ဒီရဲ့တရှရီအကျယ်ဖွင့်ဆိုမှုမပြောခင်အရှိနည်းနည်းဆက်ပြောမယ်ဝါဂျာအလာဘိနကုမ်မဝဒ္ဒတန်ဝရဟ်မာအဲ့ဒီလူနှစ်ယောက်တဘောရချင်းမတူပါဘူးစိတ်တက်ချင်းမတိုက်ဆိုင်ပါဘူးသူက